ଦେଖିଦେବୁ ତାଙ୍କ ଜାଗାଟା ଲେଖା ହଉନି ଯେଉଁ ଲେଖା ହେଇଛି ଲେଖାଯିବ ଲାଷ୍ଟ ଗୁଡ଼ା ପକେଇବ ଭାଙ୍ଗି ସାରିଲା ପରେ ଲାଷ୍ଟ ପକେଇକି ତାଙ୍କ ନା ସକାଳୁ ଆସୁଛ ପୁରା କେତେ ବନ୍ଦ ରହୁଛ ଲୋକ ଯେତେ ଘଣ୍ଟା ରହିଲେ ତଥାପି କେତେଟା ବନ୍ଦ ହେଉଛି କେତେଟା ଇଏ ଏଠି ବନ୍ଦ ହେଇଯାଏ 5:30 6:30 ଘର ଏଇଠି ନା କେଉଁଠି ପାଖରେ 1.5 କିଲୋମିଟର ବର୍ଷା ଦିନେ ଲୋକ ହୁଅନ୍ତି ନା ବେଶୀ ବର୍ଷା ଦିନେ ଏମିତି ଏଠି ପାଣି ବେଶୀ କେଉଁ ଦିନ ଠାକୁର ମାଝି ପାଣିଟା ବେଶୀ କେଉଁ ଦିନ ହେବେ ପାଣି ହେବ ଏବେ ତ ପୁରା ଠାକୁରଙ୍କ ବର୍ଷା ଦିନେ ଆଉ ଠାକୁର ବୁଝ ତ बनारसी मीठा पाना और खाया पाना एवढा पको नहीं कौन सब एवढा सब जाए मिक्स अच्छे अच्छा अच्छा ये टीटा पकई था ना भल लगी था भोजीटा भल आसता ये पड़े भिडियोटा भल आसता ना छाड़ खांडिया सर भल हाँ मिक्स अच्छे हाँ हाँ बहुत हाँ रो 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 हाँ दिया पोधरा धरा पोधरा अटो ना अन्य अटो नहीं डगी आसला ये डगी कला 50 दिटा हबो ना ना